ܐܢܝ ܦܝܫܐ 10 ܝܠܗ ܘܐܘܠܝ. ܠܐ ܝܠܗ ܨܦܝܝ ܓܘ ܕܐܢܝ. ܓܒܪ ܠܐ ܓܒܪ. ܗܝ، ܣܒܪ. ܐܢܫܝ ܒܣ ܐܢܫܐ ܕܐܟܝ ܕܐܕܝ. ܐܝ، ܟܬ ܥܓܒ. والله ܨܦܝܝ ܫܟܝܪ ܥܓܒ ܡܙܝ ܥܕܢܢ. ܥܕܢܢ، ܠܐ، ܓܪܛ ܠܗ ܦܘܡܝ. ܐܝ، ܟܬ ܕܐܟܝ ܕܐܕܝ، ܕܐܟܝ. والله ܨܦܝܝ ܫܟܝܪ ܐܢܫܐ ܟܠܢ ܐܚܟܝ ܐܬܢ. ܘܝ ܦܠܚܢ ܡܢ ܡܢܕܝܢ̈ܐ ܐܙܠ ܡܝܢ ܐܢܐ. ܨܘܠܬ ܠܝ، ܨܘܠܬ ܬܪܝ ܙܘܒܢ، ܨܘܠܬ ܙܘܒܢ ܝܐ ܕܝܐ. ܕܐܟܝ ܕܐܕܝ. ܡܘ ܚܒܪܐ، ܡܘ ܝܬ، ܡܘ ܠܝܬ. ܐܡܪܢ ܠܘܟ ܡܢ ܕܘܟܬܐ ܚܙܐ ܠܘܟ ܩܬܢ. ܐܢܫܐ ܐܝܐ ܬܡܪܬ ܘܠܐ ܓܕܐ. ܐܢܫܐ ܬܝܐ، ܚܫܐ ܬܝܐ. ܗܐ. ܐܝܕܝ. ܐܝ؟ ܕܐܟܝ ܐܟܠܘ، ܠܐ ܕܐܢ ܙܪܦܐ ܕܐܟܝ ܓܢܝܒܐ ܠܗ ܩܫܪ. ܙܝ ܙܪܦܐ ܕܡܘܓܩ ܠܘܟ ܒܙܪܦܐ، ܒܙܪܦܐ ܚܠܝ ܠܒܘܟ، ܐܢܐ ܟܠܢ ܐܚܟܝ ܙܪܦܐ ܓܢܝܒܐ. ܐܬܐ، ܐܬܐ، ܐܬܐ ܙܘܓܪ. ܫܚܠܘܦܐ ܢܘ ܩܨܬ، ܡܐ؟ ܐܝ، ܡܘܬܐ، ܡܘܬܐ، ܕܐܟܝ ܕܙܝ. ܒܣܝܡܐ، ܡܘܕܝ، ܡܘܕܝ ܐܢ ܡܢܕܝܢ̈ܐ ܡܘܝܐ ܠܗ. ܩܡܝܢܘ، ܩܡܝܢܘ، ܙܝ، ܐܝܬܠܝ ܬܠܬܐ ܛܘܗܪ̈ܐ. ܐܝܬܠܝ 5 ܦܘܢܕ̈ܐ. ܘܐܝܬܠܝ 3 ܦܘܢܕ̈ܐ. ܘܐܝܬܠܝ 2 ܦܘܢܕ̈ܐ. ܐܬܐ ܟܠܗ ܐܝܬܠܝ، ܐܝܟ ܕܐܡܪܘܟ ܩܡܝܢܘܟ، ܐܝܢܐ ܐܚܟܝ ܐܝܕܝ ܐܢ ܒܣܡܐ ܠܘܟ، ܚܕܟܐ ܙܘܙ̈ܐ ܓܪܓ ܡܪܡܬ ܠܝ. ܩܡܘ ܠܐ، ܐܝܓܗ ܐܚܪܬܐ ܗܡܫܐ ܝܘܢ. ܐܝܕܝ ܚܕܟܐ ܦܝܫܠܗ ܙܚܡܬ. ܐܘ ܒܪܢܫܐ ܡܘܬܒ ܠܗ ܓܘܕܐ ܚܕ ܡܣܩ ܠܗ ܚܘܫܡܝܐ. ܐܬܐ ܐܢܐ ܚܦܪܢ ܡܢ ܚܘܬܐ ܦܠܛܢ، ܐܝܬܠܝ ܚܕ ܥܪܒܐ ܬܡܐ، ܬܪܝ ܬܠܬܐ ܥܪܒܐ، ܝܐ ܡܬ ܪܫܐ، ܐܪܒܥܐ ܝܘܡܢ̈ܐ ܐܢܐ ܕܘܪܚܐ ܠܐ ܓܕ ܡܛܢ. ܐܝܕܝ ܚܕ ܡܚܘܠܐ ܝܠܗ ܚܕܟܐ. ܡܢ ܡܟܣܝܟܘ ܝܠܗ. ܚܫܬܐ ܚܘܬܝ ܠܗ ܩܡ ܚܣ ܠܗ ܢܝ ܕܘܟܬܐ ܬܦ ܚܒܘܛܐ ܠܗ ܓܘ ܕܐܘ ܓܕܐ. ܗܝ ܓܢܬܘܟ ܪܒܐ ܝܠܗ ܫܦܝܪܬܐ. ܗܝ ܩܘܝܐ. ܙܒܝܢܐ، ܙܒܝܢܐ ܡܢ ܐܝܕܝ. ܐܝ؟ ܐܡܪܢܘܟ، ܙܘܙܘܟ ܗܙܪ ܝܢܐ؟ ܗܐ، ܡܓܠܕܘ ܗܙܪ، ܠܐ ܡܢ ܗܕܝ. ܝܠܐ، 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 ܦܠ، ܦܠ. ܐܝܢܐ ܗܐ؟ ܟܠܝ، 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 ܟܠܝ. ܒܘܫ ܪܒܐ، ܗܐ؟ ܐܡܪܢܘܟ ܐܝܕܝ. ܙܘܙ̈ܐ ܒܘܫ ܪܒܐ ܝܢܐ، ܗܐ؟ ܫܩܠܢ ܛܢܒܘܪܐ، ܐܝ، ܗܐ، ܨܦܝܝ. ܛܢܒܘܪܐ، ܛܢܒܘܪܐ. ܐܝ، ܐܝܕܝ. ܐܡܪܢܘܟ. ܥܕܢܢ. ܗܐ، ܥܙܝܙܐ. ܐܝ quality ܕܝܗ ܚܕ ܡܢܕܝ ܓܢܗ ܝܠܗ ܐܢܫܐ. ܐܝܕܝ ܝܕܥܬ ܟܡܐ ܛܥܘܢ ܡܢ ܒܬܪܐ، ܝܕܥܬ ܐܢܐ ܐܝܟܐ ܐܙܠܢ، ܐܘ ܚܕ ܡܝܪ ܩܐܠܝ ܗܠ ܐܝ ܕܘܟܬܐ، ܐܝ ܕܘܟܬܐ ܫܩܠܢ ܠܗ، ܚܠܠܢ ܠܗ، ܡܬ ܡܢܕܝܢ̈ܐ ܓܘ ܡܝܢ ܝܐ ܥܙܝܙܐ. ܩܡ ܚܘܠܐ ܠܗ ܗܕܟܐ ܐܪܒܥܐ ܚܡܫܐ ܝܘܡܢ̈ܐ ܝܘܢ ܛܥܘܝܐ ܒܬܪ ܚܕ ܡܢܕܝ ܪܒܐ ܨܦܝܝ. ܓܢܬܘܟ ܪܒܐ ܝܠܗ ܫܦܝܪܬܐ. ܒܣܝܡܐ ܥܙܝܙܐ، ܒܣܝܡܐ. ܠܐ ܫܝ ܓܢܬܘܟ. ܙܒܢܐ ܙܒܝܢܐ، ܙܒܢܐ ܙܒܝܢܐ ܡܢܕܝܐ، ܐܝܬ ܚܕ ܐܢܐ ܝܠܗ ܓܝ، ܐܘ، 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 ܓܠܘ، ܓܠܘ، ܝܠܗ ܓܘ، ܓܘ، ܝܠܗ، ܝܠܗ، ܛܡ ܩܪܝܪܐ ܡܪܬܐ ܚܡܝ ܝܠܗ، ܓܘ، ܓܘ، ܓܠܘ، ܓܠܘ. ܓܠܘ، ܓܠܘ، ܓܘ، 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 ܓܠܘ، ܝܠܗ، ܓܠܘ، ܓܠܘ، ܚܡܝ ܡܢܕܝܐ. ܙܚܠܬ ܡܥܘ ܩܨܐ. ܫܘܠܐ. ܕܝ ܦܠܛ، ܦܠܛ. ܡܘ ܒܥܝ؟ ܚܒܪܐ ܡܘܫܝ، ܦܠܛ ܙܘܙܝ. ܙܘܙܝ ܘܝܢ ܙܘܙܝ ܝܠܗ؟ ܚܝܪܐ، ܕܝ ܗܠ ܘܝܢ ܡܢܕܝ ܙܝ، ܒܣ ܐܡܪܢܘܟ، ܐܢ ܒܣܡܐ ܠܘܟ ܐܝܕܝ، ܗܐ، ܥܙܝܙܐ، ܡܘܬ ܡܘܝܐ، ܡܘܝܬ ܚܕ ܡܢܕܝ ܡܢܘܟ ܡܬܠܘ؟ ܡܘ ܡܘܝܐ؟ ܚܕ ܡܢܕܝ ܡܬܠܘ ܓܘܝܐ، ܚܠܦ ܚܕ ܡܢܕܝ، ܫܩܠܐ. ܚܕ ܡܢܕܝ. ܟܣܬܐ ܡܢܕܝ، ܓܢܬܐ. ܠܐ، ܠܐ، ܓܢܬܘܟ، ܗܐ، ܕܘܠܗ ܣܘܕܢܬܐ، ܗܠܐ ܡܚܘܒܐ ܓܢܬܘܟ. ܥܙܝܙܐ ܝܕܝܠܗ، ܗܝ. ܩܘܝ ܓܘܘܕ ܒܝ، ܝܐ. ܠܐ، ܐܚܘܢܝ، ܠܐ، ܐܢܐ ܙܘܝ ܟܝܪܐ، ܘܠܐ ܝܠܗ ܐܘ ܓܝܒܐ. ܐܘ ܐܝܬ ܓܘܗ ܣܥܬ̈ܐ ܣܩܝܬ̈ܐ. ܐܡܪܢܘܟ ܚܕ ܡܘ ܓܝܚܐ ܒܐܢܐ ܡܢܕܝܢ̈ܐ ܐܚܟܝ ܙܐ. ܩܡ ܐܝܬ ܠܝ ܣܥܬ̈ܐ، ܣܩܝܬ̈ܐ، ܡܢܕܝܢ̈ܐ. ܣܥܬ̈ܐ ܘܡܢܕܝܢ̈ܐ. ܐܢܐ ܒܥܝܢ ܐܢܐ ܡܢܕܝܢ̈ܐ، ܐܢܫܐ ܦܪܩ ܠܗ ܓܘ ܒܝܬܝ ܠܝܬ ܠܝ ܡܢܗ. ܙܝ ܥܙܝܙܐ. ܐܝܐ ܝܠܗ 2 ܦܘܢܕ̈ܐ، ܗܐ؟ ܘܝܠܗ ܬܡܙ، ܘܢܚܠ. ܘܐܘܐ ܝܠܗ 3 ܦܘܢܕ̈ܐ ܘܦܠܓܐ ܡܨܕܪ ܕܚܠܒܐ ܓܘ ܕܝܗ. ܘܐܝܐ ܬܠܬܐ ܐܪܒܥܐ ܝܘܡܢ̈ܐ ܛܘܝܐ ܒܬܪܐ ܡܬܝܢ ܡܘܫܟܚܘ. ܗܐ، ܐܝ ܒܘܫ ܓܪܒ ܟܠܗ، ܐܝ 5 ܝܠܗ، ܠܐ؟ 5 ܦܘܢܕ̈ܐ ܝܠܗ ܥܙܝܙܝ، ܒܣܝܡܐ ܪܒܐ. ܐܡܪܢܘܟ ܐܝܕܝ، ܐܢ ܪܓܕܢ ܓܫܐ ܡܢܗ ܘܩܪܐ ܐܝܕܝ. ܘܝܣ، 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 ܘܝܣ. ܝܕܥܬ ܡܘ ܐܝܕܝ، ܐܢ ܒܣܡܐ ܠܘܟ ܐܝܕܝ، ܚܙܬܢ ܚܕ ܕܘܟܬܐ ܐܚܪܬܐ، ܠܐ ܒܥܝܢ ܚܙܢܘܟ ܠܐܟܐ، ܗܐ؟ ܩܡ ܚܕ ܒܘܩܪܐ ܩܡ ܐܙܠ. ܦܩܕ ܥܙܝܙܐ. ܐܝܐ ܓܢܬܘܟ ܡܐܝܟܐ ܙܒܝܢܐ؟ ܡܘ ܚܫ ܠܘܟ ܘܕܝܠܘܟ ܓܘܩܠܘܟ ܒܐܝܐ ܓܢܬܝ ܥܙܝܙܝ؟ ܡܢ Goodwill ܙܒܝܢܐ. ܡܐܝ؟ Goodwill ܓܢܒܐ ܓܢܒܐ ܠܐ ܙܒܝܢܐ. ܐܝܬ sticker ܫܩܝܠܐ، ܚܕ ܦܫ ܛܘ، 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 ܬܪܐ ܘܛܠܝܛܐ، ܠܐ ܝܕܥܝ ܒܣܘ. ܗܠܐ، ܠܒܠ ܐܢܐ ܡܢܕܝܢ̈ܐ ܡܬܢܝ ܓܘܗ. ܐܝ؟ ܘܐܢܐ ܩܕ ܬܐ ܒܚܕ ܫܩܠ. ܥܙܝܙܝ، ܡܘܕ ܦܝܫܬܘܟ ܒܥܝܐ ܟܢܬܝ ܚܠܝ ܠܗ ܒܓܢܗ ܒܓܢܒܢܘܟ ܚܕ ܒܣ ܕܢܬ ܡܢܗ ܒܓܢܒܢܘܟ ܟܘܢܬ. ܐܝ ܡܝܠܢܬܐ ܝܠܗ ܡܚܒܢܐ ܪܢܓ ܡܝܠܢܐ ܪܒܐ ܡܚܒܢܐ ܡܢ. ܐܡܪܢܘܟ ܐܢ ܒܣܡܐ ܠܘܟ ܐܡܪܬ ܩܐ ܒܟܬܘܟ. ܐܢܐ ܡܢܕܝܢ̈ܐ ܠܐ ܡܬܐ ܠܗ ܝܗܒܐ ܠܗ ܩܐ ܐܢܫ̈ܐ. ܐܚܟܝ ܕܝ ܐܝܟܐ ܐܢܐ ܒܬ ܐܢ ܙܒܢܐ ܡܢܗ. ܒܙܒܢܐ ܡܢܗ. ܝܬ ܡܘ ܝܠܗ ܩܨܐ. ܝܬ ܐܚܘܢܘ. ܕܘܠܡܐ ܝܠܗ، ܚܕܟܐ ܒܪܝܢܝ ܝܠܗ، ܚܕܟܐ ܬܫܪܝܦܝ ܝܠܗ، ܚܕܟܐ ܠܐ ܛܘ، ܚܫ ܠܗ ܘܠܐ ܕܥܪ. ܚܪܬܐ ܚܬܘ ܐܬܐ ܠܗ. ܚܬܝܬܐ ܚܕܟܐ ܕܪܝܢܚ ܡܢ ܕܐܝܐ، ܚܕܟܐ ܡܢ ܟܘܦܐ ܡܢ ܕܐܢܝ ܗܘܠܐ، ܐܝ ܚܫܠܗ ܚܪܬܐ ܚܠܬܘ ܐܬܐ ܠܗ. ܚܠܬܝ ܚܠܝ ܠܒܟ ܢܒܠ ܩܐ ܓܘܪܐ ܚܕܟܐ ܐܝܬܠܗ ܡܢ ܕܐܢܝ ܡܚܒ ܠܗܘܢ ܐܢܝ ܡܢܕܝܢ̈ܐ ܛܡܘ ܒܪܝܫܐ ܐܝܐ. ܗܕܐ ܕܐܟܝ ܗܘܝܐ ܫܡܬܐ ܠܗ ܓܘ ܟܝܣܢܐ ܝܠܗܘܢ ܝܗܒܠܗ ܩܐ ܐܢܫ̈ܐ ܡܘ ܠܗ ܐܚܢܢ ܚܕ ܒܪܩܐ ܒܪܩܘ. ܐܬܐ ܠܗ ܦܘܠܝܣܐ، ܐܬܐ ܠܗ. ܣܡ. ܫܪܝ ܠܗ ܣܡ.